ຮັດຫຍັງນະ? ຫາໜໍ່ໄມ້ບໍ່? ຫາໜໍ່ໄມ້ບໍ່ເຈົ້າຫຼານ? ໜໍ່ໄມ້ໄລ່ມີຢູ່ບໍ່? ໂອ້ ໜໍ່ໄມ້ໄລ່ກໍມີເນາະ. ເອົາໜໍ່ໄມ້ໄລ່ມາແກງເດີ. ແຖວໆນ້ຳຕົກບ້ານອ່າງມີໜໍ່ໄມ້ໄລ່ເດ້ພີ່ນ້ອງເອີຍ. ໃກ້ລົງໄປຈະມີຖ້ຳໃຫຍ່ໄດ໋ ທາງໃຕ້ນີ້ ຖ້ຳບັກໃຫຍ່ ນ້ຳຕົກສວຍງາມໄດ໋. ມື້ນີ້ພາຫຼານຊາຍຊຽງຢາມາທ່ຽວນ້ຳຕົກພີ່ນ້ອງນີ້ ນຳທ່ຽວນ້ຳຕົກບ້ານອ່າງໄດ໋. ຜູ້ຂ້າປາທອງຄຳມາຊົມ ມື້ນີ້ພາມາຊົມນ້ຳຕົກ ຢູ່ບ້ານອ່າງ ຕຳບົນນາຕານ. ບັນຍາກາດຄັກພີ່ນ້ອງນີ້ ມີຫີນກະວຸ້ງກະວ້ຳເດ້. ເປັນຫີນກະວຸ້ງກະວ້ຳແບບນີ້ໄດ໋ນີ້ ນ້ຳກະໂຕນນີ້ບໍ່ຢາກ. ມື້ນີ້ໄດ້ມີໂອກາດພາຫຼານຊາຍມາທ່ຽວພູທ່ຽວຜາພີ່ນ້ອງເອີຍ. ບໍລິເວນນີ້ໃຜບໍ່ຈັກກໍບໍ່ຈັກເດ້ວ່າມີນ້ຳຕົກຢູ່ບໍລິເວນຫຼັງວັດພູບ້ຽນ ບ້ານອ່າງນັ້ນ ຈະມີນ້ຳຕົກສວຍງາມພີ່ນ້ອງນີ້. ມື້ນີ້ພາປາທອງຄຳມາຊົມນ້ຳຕົກຢູ່ບໍລິເວນວັດພູບ້ຽນ ບ້ານອ່າງ ຕຳບົນນາຕານ. ໝ່ອງນີ້ມີນ້ຳຕົກສວຍງາມເດ້ ບັນຍາກາດຄັກ. ມາກັບໄອ້ໜຸ່ມຜົມຍາວ ເສັງແຈ້ງເສັງຈາມຄືເກົ່າພີ່ນ້ອງ. ມື້ນີ້ພາຫຼານມາທ່ຽວປ່າຄືເກົ່າ. ໄປເລື້ອຍໆ ພີ່ນ້ອງ ບໍ່ຊ້ຳແບບໃດ. ປາທອງຄຳມາຊົມ ດຽວກໍໄປພູໝ່ອງນັ້ນພູໝ່ອງນີ້ໄດ໋ ເອົາແນ່ບໍ່ໄດ້. ມື້ນີ້ຝົນບໍ່ຕົກແຮງພີ່ນ້ອງ ຝົນຕົກແຮງກໍນ້ຳຕົກກໍຊິຄັກກວ່ານີ້ຢູ່. ອັນນີ້ຝົນບໍ່ຕົກ ມັນກໍເລີຍຍັງມີນ້ຳຫຼາຍຄືເກົ່າເດ້. ນ້ຳຊິໄຫຼໝົດປີພີ່ນ້ອງ ນ້ຳນີ້ ໜ້າແລ້ງໜ້າຝົນກໍໄຫຼຄືເກົ່າເດ້ບໍລິເວນນີ້. ຄັນຝົນຕົກແຮງແຮງຫຼາຍພີ່ນ້ອງ. ມື້ນີ້ພາປາທອງຄຳພາຊົມ ພາມາຊົມນ້ຳຕົກສວຍງາມ ຢູ່ບໍລິເວນບ້ານນາອ່າງພີ່ນ້ອງ ບ້ານນາອ່າງເດ້ ຫຼັງວັດພູບ້ຽນ ຫຼືວ່າອັນອ່າງເກັບນ້ຳຫີນຕາດ ຫຼືວ່າຫີນຕາດບ້ານນາອ່າງພີ່ນ້ອງນີ້ ມີນ້ຳຕົກສວຍງາມເດ້ ຢູ່ທາງເທິງຂອງວັດເພິ່ນ. ແລ້ວກໍເປັນປ່າທຶບພີ່ນ້ອງນີ້ ປ່າທຶບເດ້ ຢູ່ບໍລິເວນຫຼັງວັດພູບ້ຽນ. ໃຜມາຮ້ານອາຫານຂອງພີ່ຕື່ມກໍມາທ່ຽວມາຊົມໄດ້ພີ່ນ້ອງ ມາຖ່າຍໂຊຟີ ຫຼືໃຜເປັນຄຣີເອເຕີກໍ ໂອ້ ໝ່ອງນີ້ຫຼາຍ ຖ້ຳຫຼາຍເດ້ພີ່ນ້ອງ ໝ່ອງນີ້ຖ້ຳຮູຫຼາຍເດ້ ໝ່ອງນີ້ນ້ຳຕົກຄັກ. ມື້ນີ້ປາທອງຄຳພາຊົມໄດ້ມີໂອກາດພາຫຼານຊາຍມາທ່ຽວພູເຂົາປ່າໄມ້ ພູບ້ານອ່າງເດ້. ນ້ຳກໍໄຫຼຄັກເດ້ ນ້ຳກໍໄຫຼ. ເຮັດຫຍັງນະ ສານຊ້ອນບໍ່? ເຈົ້າຫຼານ ຊິສານຊ້ອນບໍ່ນະ? ໂອ້ ສານຊ້ອນກໍເປັນບໍ່ດຽວນີ້? ຫຼານຊາຍມາຄືທຳທ່າຊິຈັກສານຊ້ອນບໍ່? ສານຊ້ອນໃສ່ປາບໍ່? ໝ່ອງນີ້ປາຫຼາຍເດ້ ປາຊິຂຶ້ນມາຈາກອ່າງເກັບນ້ຳບ້ານນາອ່າງ ບໍ່ໄດ້ ໝ່ອງນີ້ປາຫຼາຍເດ້. ອັນນ້ຳຕົກອັນກາງຫ້ວຍບ້ານນາອ່າງ ຫຼືວ່າວັດພູບ້ຽນນີ້ພີ່ນ້ອງ. ຫຼານຊາຍຢູ່ທາງໃຕ້ເດ້ ສ່ວນລຸງຢູ່ທາງເທິງພີ່ນ້ອງ. ນ້ຳກໍຄັກໄດ໋ພຸ້ນ ໂອ້ ເປັນຕາອາບພີ່ນ້ອງເອີຍ ແມ່ນອາບກໍຄືພຸ້ນ ນ້ຳເຢັນຄັກໄດ໋ພຸ້ນ ນ້ຳໃສຄັກແທ້ພີ່ນ້ອງ. ທຳມະຊາດສ້າງມາໄດ້ ນີ້ຄືບໍລິເວນພູເຂົາປ່າໄມ້ ພູບ້ານອ່າງເດ້ ບັນຍາກາດຄັກ ທິວທັດສວຍງາມພີ່ນ້ອງ. ໃຕ້ລົງໄປເປັນຖ້ຳບັກໃຫຍ່ເດ້ ໃຕ້ລົງໄປມີຖ້ຳເດ້ ຖ້ຳໜ້າຜາ ຖ້ຳນ້ຳຕົກພູບ້ານອ່າງເດ້ ບໍລິເວນນີ້. ນ້ຳນີ້ກໍຈັກມັນໄຫຼ ໝ່ອງນີ້ຈັກໄຫຼທາງໃດ ໝ່ອງນີ້ໄຫຼທາງນີ້ຈັກທາງໃດເລີຍ. ເປັນຖ້ຳ ແຕ່ວ່າບໍ່ຮູ້ມັນໄຫຼທາງໃດໄດ້ນ້ຳ.